ຄືຫຼໍ່ແທ້ ເຈົ້າອະໂສກມະຫາລາດໄດ້ສ້າງເຈດີໃຫຍ່ໄວ້ໃນພະສາສະໜາ ຊຶ່ງເພິ່ນເປັນຜູ້ມີກຳລັງ ແລະ ເປັນຜູ້ມີສັດທາແຮງກ້າ ຈຶ່ງໄດ້ສ້າງເຈດີໃນພະສາສະໜາໄວ້ 84,000 ອົງ ໄດ້ນິມົນພະສົງທົ່ວປະເທດມາທຳການສະຫຼອງເຈດີ ສົມໂພດເຈດີໃຫຍ່ ເປັນເວລາ 7 ປີ 7 ເດືອນ 7 ມື້. ແຕ່ໃນຊ່ວງສຸດທ້າຍຂອງການສະຫຼອງເຈດີ ງານບຸນໃຫຍ່ ໄດ້ມີພະຍາມານ ພະຍາວັດສະວັດຕີມານ ເຂົ້າມາລົບກວນໃນງານ. ເພິ່ນຈຶ່ງປຶກສາວ່າຈະອັນເຊີນ ຫຼືວ່າຈະໄປຫາພະເຖລະຮູບໃດທີ່ເປັນຜູ້ມີອິດທິລິດ ຈະສາມາດປາບພະຍາມານ ຫຼືວ່າຮັກສາງານໃຫ້ສະຫງົບຮຽບຮ້ອຍຜ່ານພົ້ນໄປໂດຍດີ. ຄະນະສົງທັງຫຼາຍຈຶ່ງມີມະຕິໃຫ້ທ່ານເຈົ້າອະໂສກໄປນິມົນພະອຸປະຄຸດ ຊຶ່ງເປັນພະເຖລະທີ່ມີລິດມາກທີ່ສຸດໃນຍຸກນັ້ນ ໃຫ້ອອກຈຳພັນສາຢູ່ກາງສະດືມະຫາສະໝຸດ. ເຮົາທັງຫຼາຍໄດ້ສົມມຸດເອົາແຫຼ່ງນ້ຳແຫ່ງນີ້ ຊຶ່ງເປັນໜອງນ້ຳປະຈຳໝູ່ບ້ານຂອງເຮົາ ຢູ່ໃຈກາງໝູ່ບ້ານ ເປັນສະຖານທີ່ສັບປະຍະເໝາະສົມທີ່ສຸດ ເປັນສະດືມະຫາສະໝຸດ. ຫຼັງຈາກເພິ່ນລົງໄປອັນເຊີນພະອຸປະຄຸດຂຶ້ນມາແລ້ວ ເພິ່ນກໍຈຶ່ງໄດ້ປາບພະຍາມານໂດຍອະທິຖານໂອລາດ ຍ້ອມຕົນເປັນພຸດທະມາມະກະ ກາບພະອຸປະຄຸດ ແລະ ອະທິຖານວ່າຈະປະຕິບັດທຳ ແລະ ປາດຖະໜາເພື່ອຈະຕັດສະຮູ້ສຳໂພທິຍານໃນອົງຕໍ່ໄປ ແມ່ອອກ. ນີ້ຄືຄວາມເປັນໄປເປັນມາຂອງອຸປະຄຸດ. ຫຼັງຈາກນັ້ນພະອຸປະຄຸດຈຶ່ງໃຫ້ພະຍາມານເນລະມິດກາຍເປັນພະພຸດທະເຈົ້າໃຫ້ເບິ່ງ ເພາະຄົນຍຸກນັ້ນບໍ່ມີຜູ້ໃດເຫັນພະພຸດທະເຈົ້າແລ້ວ. ພະຍາມານຈຶ່ງຮັບປາກວ່າຈະເນລະມິດກາຍເປັນພະພຸດທະເຈົ້າໃຫ້ຄົນທັງຫຼາຍໄດ້ເຫັນ ແຕ່ວ່າໃຫ້ຄົນທັງຫຼາຍນັ້ນໄດ້ຄອງສະຕິໄວ້. ໃຫ້ເຮົາທັງຫຼາຍຕອບວ່າ ແມ່ນ ແລ້ວກໍເປັ່ງສາທຸການສາມຄັ້ງພ້ອມກັນ ຄະນະສົງຖ່າຍທອດລົງໄປ ຄົນທັງຫຼາຍຊາວໂລກໄດ້ເຫັນ ບ້ານເຮົາກໍມີຄືກັນກັບເພິ່ນ. ນີ້ຄືປະເພນີສະໄໝແຕ່ກີ້ ລົງຄົງ ສອງອັນມາ ເບິ່ງ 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 ຟັງສັນຍານເດີ ແມ່ອອກເດີ. ບໍ່ແມ່ນຈ້າ. ວ່າການທຳມາຫາກິນແມ່ອອກ. ບໍ່ແມ່ນ ບໍ່ແມ່ນຈ້າ ບໍ່ແມ່ນ. ບໍ່ແມ່ນໝົດທີເລີຍ. ແມ່ນຈ້າ ແມ່ນ ສາທຸ ສາທຸ. ກາຍະກຳມັງ ກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນິທິເຕ ປະທັກຂິນາ ປະທັກຂິນານິ ກະຕະວານະ ລະພັນຕັນເຖ ປະທັກຂິເນ. ສາທຸ. ກິໂລລະ 20 ບາດທຸກຄົນ. ສາທຸ. ຕັ້ງຈິດຕັ້ງໃຈຕໍ່.